ຳຂອງສະຖາບັນວັດທະສິນ, ອາດຕະມາພາບ ຫຼວງພີ່ວອນໄຊ ໄດ້ເປັນຕົວແທນກ່າວຂອບຄຸນທາງຄັນເລືອດ ກຸ່ມອະໄລນະ? ຄັນເລືອດກາງ ຄັນເລືອດກາງເນາະ ກໍຄືຄະນະແພດຂອງ ນັບຕັ້ງແຕ່ອຳນວຍການ ແລະກະຄະນະເຈົ້າໜ້າທີ່ ຜູ້ບໍລິຫານ ແລະກະຄຸນໂຍມ ຄຸນສັບເນາະ ທີ່ໄດ້ໃຫ້ການຕ້ອນຮັບ ໃຫ້ຄວາມສະດວກ ອະນຸເຄາະສະຖານທີ່ໃຫ້ກັບກຸ່ມສະຖາບັນວັດທະສິນ ໄດ້ມາຮຽນຮູ້ໃນການບໍລິຈາກເລືອດ ແລ້ວກໍເລື່ອງຂອງຄວາມຮູ້ຫຼາຍໆຢ່າງກ່ຽວກັບການບໍລິຈາກເລືອດໃນວັນນີ້ນະຄັບ ແລະກໍທີ່ສຳຄັນກໍຂໍຂອບຄຸນທຸກພາກສ່ວນທີ່ມີສ່ວນກ່ຽວຂ້ອງໃນງານນີ້ຈົນສຳເລັດ ແລະທີ່ສຳຄັນສຸດທ້າຍກໍຄື ຂອບຄຸນອາຈານອຳນວຍການສະຖາບັນວັດທະສິນທີ່ພາລູກສິດເຂົ້າມາທັດສະນະສຶກສາດູງານທີ່ນີ້. ຂໍໃຫ້ທຸກທ່ານທຸກຄົນຈົ່ງມີແຕ່ພະລານາໄມສົມບູນ ແລະກະຈະເລີນງອກງາມໃນສິ່ງທີ່ຕົນເອງປາດຖະໜາ. ທີ່ສຳຄັນຂໍຝາກຄະຕິທຳວ່າ ຂໍໃຫ້ທຸກຄົນສະໜຸກໃນການທຳງານ ແລະກໍຂໍໃຫ້ເບີກບານໃນການຮັບໃຊ້ເພື່ອນມະນຸດທຸກຄົນ. ຂໍຈະເລີນພອນ.